नमस्कार मु दीपक सेनापति। आज शुणिबा गोटे पुरातन लोककथा सिंह राजांको पुरोहित। परिवेषण परशुराम बेहेरा। ब्राह्मण ब्राह्मणी मामू माई दी प्राणी पिला झिला किछि नाही, तथापि पेट को दाना कि अंटा को कना खंडे जोटेनी। चाଳରେ छण नाही कांथ खंडिया खाबरा। भिक मागी चलिबा कथा। कौ दिन सेरे पोषे मिले आउ कौ दिन किछि नाही। पेटरे ओदा कना दे शोइबाकू पड़े। दी दिन हब चुली भितरे बिलेई शोइछि। ब्राह्मणी देखिला खाली हाथरे ब्राह्मण कुआडू टहली टहली आसुछि। ब्राह्मणी मुंड को पित्त चढ़ीगला। से कहिला, जदि पोषी न पारिबो बाहा होतल काईकी? ए पेटर दाउ मु आउ सही पारिबिनी। हाथरे जहा दिखंड अलंकार थिला सबु तो बंधा छंदा पड़िछि। तमे थाउ थाउ मु रांड हेई पारिबिनी कि छिंडा नेकड़ा पिंधि रही पारिबिनी। दूध घिओ कथा किए पचारुछि? दिओली मुंदे तोराणी मते कोठी मिलिबनी। धिक तम जीवन। जाओ ये घरु शीघ्र बाहरी जाओ। तम मुह देखिला बेलू मते विष लगुछि। ब्राह्मणर आउ जीभ लौटिलानी से कौन कहिबो। कटु वचन रे सते जेमिति ता कलिजा काटी हेई गला। से एक मुहा हेई कुआडे बोली कुआडे पळेला। ना ए जीवन आउ रखी किछि लाभ नाही। किछि धरिकी घरकू फेरिबी, नहले सियाड़े सियाड़े मरिबी। जाऊ जाऊ ब्राह्मण गोटे बण भितरे पहुंचिला। बण भितरकू गले बाघ खाइजिब, आउ घरकू गले भारीजा तार बाघुणी परी झुणी पकेइब, रकत बुहेई पकेइब, घाइला करी छाड़िब, हेल्ले मारिबनी। टिके टिके हेई सबुदिन मरिबा अपेक्षा एका बेले मरिजिबा बहुगुणरे भल। आउ दुख मु सही पारिबिनी। ब्राह्मण अगना अगनी वनस्थ भितरे पशिला। सेठी पत्रटीए पड़िले कुलाटीए पड़िला भली शब्द हुए। काठी खंडे पड़िले मुगुरटीए पड़िला भली शब्द हुए। सारा दिन खियापिया नाही। तापरे पुनी बाट चला। ब्राह्मण जाई गोटे गंभारी गछ मूलरे फाँ हेई पड़िगला। बणटा 100 कोश। बणर राजा होउचंती सिंह। मंत्री सुकसारींक बसा सेई गछरे। जह्न आलुअरे सुआसारी 2 जण देखिले गोटिए मड़ा पड़िछि। एठी तो केही नथिले, ताहले मल्ला किए? एतिकी बेले ब्राह्मण को मशा कामुड़ीबारु से चापुड़ाटाए मारिला। सुआसारी एबे बुझीगले ए लोकटा मरिनी बंचिछि। सुआसारी ता पाखक आसी पचारिले, अरे तू किए? काहींके एठी आसी पड़िचु? ये तो गहन बन, पुणी अंधार राति, बाघ भालू गोल। हाबुडर जदि पड़िबु तते चटणी करी चाटी देबे। अरे काहींके आसीचु कह? ब्राह्मण कहिला, मु तो मरण को खोजुची। मरण जदि आसी मते लोड़ी निए तो भल। बाघ खाऊ, भूत खाऊ, साप खाऊ, जिए जेते खाइबा कथा खाआंतु। सुआसारी खोलिताड़ी सबु कथा पचारि बसिले। ब्राह्मण ता दुख कहानी सबु सुआसारी आगरे कहिला। भारीजार कटु वचन शुणिले हाड़रू माउंस छिड़ी पड़िब। पेटरे पाठ नाही कि मुंडरे बुद्धि नाही। तेणु ए नीलठा जीवन रखी लाभ कौन? सुआ बुझेइला, केही एठी चिरकाल दुख पाएनी कि सबुदिने के सुखरे रहेनी। आजी जिए दुखी काली से सुखी। आउ मरिबा कथा तमे मन को आणुच काईकी? एतिकी कही सुआसारी 2 जण गछ उपरकू उड़ीगले। सारी कहिला, ब्राह्मण कुणिया आमरी आगरे मरिबे। सुआ कहिला, तांकू सिंह बाघ मुहरु बंचेइबा, आउ किछि टंका टकर देई विदा करिबा। अच्छा केमती दबा? सुआ जो बुद्धि खंजिला, सारी मन को पाइलानी। शेष को गोटिए कथा 2 जण को मन को भारी पाइला। सुआ जाई से कथा ब्राह्मण आगरे कहिला। कहिला, बुझिल, आमे 2 जण होउचु सिंह राजांक मंत्री। सिंह राजा आमर सबु कथा मानंती। बाघ भालू हाथी सबु बण जंतु माने आम कथा मानंती। आमे जाई काली सिंह राजांकु कहिबु, आजी छामुंक बापांक श्राद्ध। पुरोहित आसीबे, श्राद्ध करिकी दक्षिणा नहीं जिबे। तमे काली सकाळु सकाळु गाधेई पाधेई एई नाक सीधा झरणा कूले कूले जीव। बाटरे गोटे बड़ पहाड़ पड़िब। तारी गुंफारे सिंह राजांक बास। पहाड़ मूलरे गोटे लटा बरगछ कोसे आक्रांतरे माड़िछि। सेई गछ मूलरे तमे सिंह राजांकु देखिब। तांको चारि पाखरे केते महाबळ भालू गधिया बिलुआ मांकड़ हाथी घोड़ा सागुणा छंचाण चिल आउ मयूर थिबार तमे देखिब। तमे काहाकू न डरी
ତମେ ତା ଭିତରକୁ ଯିବ। ଗୋଟିଏ ଜାଗାରେ ମୁରୁଜ ପକାଇବ, ପିଣ୍ଡ ବାଢ଼ିବ, ରଠ କରି ମନ୍ତ୍ର ଯାହା ପଢ଼ିବ, କିଛି ଫଳ ଖାଇବ, ପ୍ରଜାଙ୍କ ହାତକୁ ଫୁଲ ପେନ୍ଥା ଦେଇ କଇଲାଣ କରିବ। ସେଇ ଗଛ ମୂଳରେ ଗୁଡ଼ାଏ ଅଳଙ୍କାର, ସୁନା, ରୂପା, ହୀରା, ମୋତି, ମାଣିକ ଗଦା ହେଇଥିବାର ତମେ ଦେଖିବ। ଯେଉଁ ମାଇପୀମାନଙ୍କୁ ସିଂହ ଖାଆନ୍ତି ତାଙ୍କ ଅଳଙ୍କାର ସବୁ ଗୋଟେଇ ଆଣି ଗୋଟିଏ ଜାଗାରେ ରଖାଯାଏ। ତମେ ସେଥିରୁ ପୁଳାଏ ଦକ୍ଷିଣା ବାବଦକୁ ନେବ। ଆଉ ତମକୁ ଦୁଃଖ ଭୋଗିବାକୁ ପଡ଼ିବନି। ଏକଥା ବ୍ରାହ୍ମଣ ମନକୁ ପାଇଲା। ସେ ତହିଁଆର ଦିନ ବଡ଼ି ସକାଳୁ ଉଠି ସ୍ନାନ ପ୍ରକାର ଶେଷ କଲା, ମାଟିରେ ତିଳକ କଲା, ତାପରେ ଅଗନା ଅଗ୍ନି ବନସ୍ତ ଭିତରକୁ ପଶିଲା। ୟା ଭିତରେ ଶୁଆସାରି ଉଡ଼ିଯାଇ ରାଜାଙ୍କ ଛାମୁରେ ପହଞ୍ଚିଲେ। ସିଂହରାଜାଙ୍କର ସେ ଯାଏ ପହଡ଼ ଭାଙ୍ଗି ନଥାଏ। ଏଡ଼େ ଭୋରୁ ମନ୍ତ୍ରୀମାନେ ଆସିଥିବାର ଦେଖି ସିଂହରାଜା ପଚାରିଲେ, ଆଜି କ'ଣ ଭାରି ସହଳ? ମନ୍ତ୍ରୀମାନେ କହିଲେ, ମହାରାଜ, ଆପଣ କ'ଣ ଜାଣିନାହାନ୍ତି? ଆଜି ହେଉଛି ଛାମୁଙ୍କ ବାପାଙ୍କ ଶ୍ରାଦ୍ଧ। ରାଜ୍ୟର ବଡ଼ ଶୁଭ ଦିନ। ଆଜି କେହି ଜୀବ ହିଂସା କରିବେନି। ବଣଭୁଆଙ୍କୁ ଘୋଡ଼ା କରି ତା ପିଠିରେ ପାହାଡ଼ି ମୂଷା ବସିକି ବୁଲିବ। ହରିଣ ମହାବଳର ଗାଲକୁ ଚାଟିବ। ତମ୍ପ ସାପର ଫଣା ଉପରେ ଚଢ଼ି ବେଙ୍ଗ ବୁଲିବ। ଗଧିଆ ଠେକୁଆକୁ ଗେଲ କରିବେ। ସିଂହରାଜା ଗୋଟେ ଲମ୍ବା ହାଇ ମାରି କହିଲେ, ମନ୍ତ୍ରୀ, ମୁଁ ତ ଏତେ ବଡ଼ ହେଲିଣି, ଏ ଶ୍ରାଦ୍ଧ କଥା ତ କେବେ ଶୁଣିନି। ଆମର ଯଦି କେଉଁ ବର୍ଷ ଶ୍ରାଦ୍ଧ ପଡ଼େନି, ଏ ବର୍ଷ କେମିତି ପଡ଼ିଲା? ମନ୍ତ୍ରୀ କହିଲେ, ମଣିଷ ବଡ଼ କୁଟ କପଟିଆ। ସେ ମିଛ କହେ, ଠକେ। ତା ମୁହଁରେ ଗୋଟେ କଥା, ତା ମନ ଭିତରେ ଆଉ ଗୋଟେ କଥା। ସେ ବହୁତ ପାପ କରେ, ତେଣୁ ତାକୁ ସବୁ ବର୍ଷ ଶ୍ରାଦ୍ଧ ଦେବାକୁ ପଡ଼େ। ଆମେ ହେଲୁ ବଣର ଜୀବଜନ୍ତୁ, ଆମର ପାପ ନାହିଁ। ଆମ ପେଟ ପୋଡ଼ିଗଲେ ଆମେ ଯାହା ଗୋଟେ ଅଧେ ମାରୁ। ପ୍ରଭୁଙ୍କର ଆଜ୍ଞା ଅଛି, ସେଥିରେ ଆମର କିଛି ଦୋଷ ନାହିଁ। ଆମର କିଛି ପାପ ନଥିବାରୁ ସବୁ ବର୍ଷ ଆମକୁ ଶ୍ରାଦ୍ଧ ଦେବାକୁ ପଡ଼େନି। ପୁରୁଷକେ ଥରେ ପଡ଼େ। ଛାମୁଙ୍କ ବାପାଙ୍କ ଅମଳରେ ଥରେ ପଡ଼ିଥିଲା, ଏବେ ଛାମୁଙ୍କ ଅମଳରେ ଆଉ ଥରେ ପଡ଼ୁଛି। ଏଣୁ ଆଜି ବହୁତ ବଡ଼ ଶୁଭ ଦିନ। ରାଜା କହିଲେ, ହଉ, ଇଏ ତ ବହୁତ ଭଲ କଥା। ଆଚ୍ଛା, ଏବେ କୁହନ୍ତୁ ମନ୍ତ୍ରୀ, ଆମକୁ କ'ଣ ସବୁ ଯୋଗାଡ଼ କରିବା ପାଇଁ ପଡ଼ିବ? ଆଉ ଶ୍ରାଦ୍ଧ କରିବ କିଏ? ମଣିଷମାନଙ୍କ ଛଡ଼ା ମନ୍ତ୍ର ଜାଣିଛି କିଏ? ନିଜ ପ୍ରାଣ ଭୟରେ କିଏ କାହିଁକି ଏଠିକି ଆସିବ? ମନ୍ତ୍ରୀମାନେ ଉତ୍ତର ଦେଲେ, ମହାରାଜ, ଛାମୁଙ୍କୁ କିଛି ଚିନ୍ତା କରିବାକୁ ହବନି। ଫୁଲ, ଫଳ, ରାଶି, ଉଆ ଚାଉଳ, ବେତକନ୍ଦା, ବରକୋଳି ପତ୍ର ଯାହା ଲୋଡ଼ା ଆମେ ସବୁ ଯୋଗାଡ଼ କରିଦେବୁ। ପୁରୋହିତଙ୍କୁ ମୁଁ କହି ଆସିଛି, ସେ ଏଇନେ ଆସି ପହଞ୍ଚିଯିବେ। ତାଙ୍କ ଆସିବା ଆଗରୁ ଆମକୁ ସବୁ ଠିକ୍ଠାକ୍ କରିବାକୁ ପଡ଼ିବ, ନହେଲେ ସେ ରାଗିକି ନିଆଁ ବାଣ ହେଇଯିବେ। ଅପସାଇପ ଦେଇ ଏ ରାଇଜକୁ ଜାଳି ପୋଡ଼ି ପାଉଁଶ କରିଦେବେ। ଛାମୁ, ବାଘ, ଭାଲୁ, ହାତୀ, ଗଧିଆ, ବିଲୁଆ, କୋକିଶିଆଳି, ଗୋଧି, ସାପ, ବଗ, ମୟୂର ଆଦି ସବୁ ପ୍ରଜାମାନଙ୍କୁ ଡେଙ୍ଗୁରା ଦେଇ ଡକାନ୍ତୁ। ମନ୍ତ୍ରୀମାନଙ୍କ କଥା ଶୁଣି ରାଜା ଗୋଟିଏ ହେଣ୍ଟାଳ ଛାଡ଼ିଲେ। ଗଛରୁ ପତ୍ର ଝଡ଼ି ପଡ଼ିଲା। ବଣଭୂଇଁ ଦୁଲିକି ଉଠିଲା। ବାଘ, ଭାଲୁ, ଘୋଡ଼ା ଆଦି ଜୀବଜନ୍ତୁଙ୍କ ଛାତି ଧଡ଼ଧଡ଼ ହେଲା। କ'ଣ ପ୍ରମାଦ ପଡ଼ିଲା? ରାଜା କାହିଁକି ଡକେଇଲେ? ଯିଏ ଯେଉଁଠି ଥିଲେ ସବୁ ଗୋଟି ଗୋଟି ହେଇ ଆସି ସିଂହରାଜାଙ୍କ ପାଖରେ ପହଞ୍ଚିଲେ। ରାଜା ହୁକୁମ ଦେଲେ, ଦେଖ, ଆଜି ହେଉଛି ମୋ ବାପାଙ୍କ ଶ୍ରାଦ୍ଧ। କେହି ଜୀବଜନ୍ତୁ ମାରିବେ ନାହିଁ। ମୋ ମନ୍ତ୍ରୀମାନେ ଯେମିତି କହିବେ ସେମିତି ଚଳିବାକୁ ହବ। ଶୁଆସାରି କହିଲେ, ତମେମାନେ ବଣରୁ ଫୁଲ, ଫଳ ସବୁ ଆଣିବ, ଆଉ ତାପରେ ସମସ୍ତେ ଧାଡ଼ି ଧାଡ଼ି ହେଇ ବସିବ। କେହି ପାଟି କରିବନି। ପୁରୋହିତ ଅଇଲା କ୍ଷଣି ସମସ୍ତେ ତାଙ୍କୁ ବାଟ ଛାଡ଼ିଦେବ। ମୁଣ୍ଡ ନଇଁକି ନମସ୍କାର କରିବ। ପୁରୋହିତ କଇଲାଣ କଲା ପରେ ଯାଇକି ନିଜ ସ୍ଥାନରେ ବସିବ। ମହାରାଜ, ପୁରୋହିତ ଅଇଲା କ୍ଷଣି ଛାମୁ ଆସନରୁ ଉଠି ତାଙ୍କ ପାଦ ତଳେ ନମସ୍କାର କରିବେ। ତାପରେ ପୁରୋହିତ ଶ୍ରାଦ୍ଧ କରିବେ, ଫଳମୂଳ ଭୋଜନ କରିବେ। ବିଦାକୀ ଭାବରେ ଏଠି ଯେଉଁ ସୁନା, ରୂପା, ହୀରାମତି ସବୁ ଗଦା ହେଇଛି ସେଇଥିରୁ ପୁଳାଏ ସେ ନେଇଯିବେ। ମନ୍ତ୍ରୀଙ୍କ କଥା ମତେ ଫୁଲ ଫଳ ଆସି ଗଦା ହେଇଗଲା। ଝରଣାରୁ ଜଳ ଅଣାଗଲା। ସମସ୍ତେ ହାତ ଯୋଡ଼ି ପୁରୋହିତଙ୍କର ଆସିବାକୁ ଅପେକ୍ଷା କରି ରହିଲେ। ଏଣେ ବ୍ରାହ୍ମଣ ନାକ ସିଧା ଗୋଟିଏ ଗୋଟିଏ ଚାଲିଲା। ଗଛ ବୃଛ ସନ୍ଧିରେ ଗଳି ଗଳି ଯାଉଁ ଯାଉଁ ଗୋଟିଏ ଖୋଲା ଜାଗାରେ ପହଞ୍ଚିଲା। ଦେଖିଲା ଶହ ଶହ ବାଘ, ଭାଲୁ, ଗଧିଆ, ଗୟଳ, ଗଣ୍ଡା ସବୁ ଧାଡ଼ି ଧାଡ଼ି ହେଇ ବସିଛନ୍ତି। ସେମାନଙ୍କୁ ଦେଖି ଆଗେଇବା ପାଇଁ ତାର ଆଉ ସାହସ ହେଲାନି। ଭାବିଲା, ଚଢ଼େଇ ଦିଟା ମୋତେ କି ବିପଦରେ ପକେଇଲେ।
ୟାଙ୍କ ନଜର ଯଦି ମୋ ଉପରେ ପଡ଼ିବ ମୋର କ'ଣ ଆଉ ରକ୍ଷା ଅଛି? କାମୁଡ଼ିକି ଟିକେ ଟିକେ କରିଦେବେ। ହେ ପ୍ରଭୁ, ଆପଣ କୁମ୍ଭୀର କବଳରୁ ହାତୀକୁ ରଖିଥିଲ, ବାଣୁଆ ଦାଉରୁ ହରିଣକୁ ରକ୍ଷା କରିଥିଲ, ଏ ନିରକ୍ଷକୁ କ'ଣ ରଖିବନି? ବ୍ରାହ୍ମଣ ଛାତିକୁ ଟିକେ ପଥର କଲା। ହଉ, ଯାହା ଭାଗ୍ୟରେ ଥିବ ସେଇଆ ହବ। ମୁଣ୍ଡ ପୋତିକି ଚାଲିଲା। ଦେଖିଲା ବାଘ ହାଇ ମାରୁଛି, ଗୟଳ ଶିଙ୍ଗରେ ମାଟି ଉଠଉଛି, ଗଧିଆ ଜିଭ କାଢ଼ି ସଁ ସଁ ହେଉଛି, ଭାଲୁ ନଖରେ ଦେହକୁ କୁଣ୍ଡଉଛି, କିଏ ଖତେଇ ହେଲା ଭଳି ଦାନ୍ତ ନିକୁଟୁଛି। ଟିକିଏ ହେଲେ ଶବ୍ଦ ନାହିଁ। ବ୍ରାହ୍ମଣ ଧୀରେ ଧୀରେ ଚାଲିଲା। ହାତୀ ଶୁଣ୍ଢ ଉଞ୍ଚେଇଲା କି ଆଉ? ବାଘ ଡେଇଁଲା କି ଆଉ? ଆରେ, କେହି ତ କିଛି କରୁନାହାନ୍ତି। ତାପରେ ସେ ଧୀରେ ଧୀରେ ଆଗେଇଲା। ସବୁ ଜନ୍ତୁମାନେ ଭୂଇଁରେ ମୁଣ୍ଡ ଲଗେଇ ଦଣ୍ଡବତ କଲେ। ସିଂହରାଜା ଆସନରୁ ଉଠି ଆସି ନମସ୍କାର କଲେ। ପୁରୋହିତ ରାଜାଙ୍କ ମୁଣ୍ଡରେ ହାତ ରଖି କଇଲାଣ କଲେ। ପୁରୋହିତ ଭୂଇଁରେ ବସି ପଡ଼ିଲେ। ମୁରୁଜରେ ଆସ୍ଥାନ କାଟିଲେ। ଫଳମୂଳ ପିଣ୍ଡ ବାଢ଼ିଲେ। ତାପରେ ମନ୍ତ୍ର ପଢ଼ିଲେ। ଇଟିକିଲି ମିଟିକିଲି ଫୁଟିଗଲା କାଇଁଚ, ତମର ଆମର ନାଲି ପଇଁଚ, ନାଲି ପେଁ ପେଁ ଧୁସୁରୁ ଧୂଆଁ, ନାକୁଡୁ ପାକୁଡୁ ଭାକୁଡୁ ବୁମା। ତାପରେ ଶ୍ରାଦ୍ଧ ଶେଷ ହେଲା। ପୁରୋହିତେ ଆମ୍ବ, ପଣସ, କଦଳୀ ପ୍ରଭୃତି ଫଳ ଭୋଜନ କଲେ। ଝରଣା ପାଣି ମୁନ୍ଦାଇ ପିଇଲେ। ତାପରେ ଫୁଲ ନେଇ ସବୁ ଜୀବଜନ୍ତୁଙ୍କୁ ଆଶୀର୍ବାଦ କଲେ। ଆଉ ତାପରେ ବିଦାକି। ମନ୍ତ୍ରୀମାନେ ପୁରୋହିତଙ୍କୁ କହିଲେ, ଇଏ ଯେଉଁ ସୁନା ରୂପା ସବୁ ଗଦା ହେଇଛି, ଇଏ ହେଉଛି ତମର ବିଦାକି। ଏସବୁକୁ ଗଣ୍ଠିଲି କରି କାନିରେ ବାନ୍ଧ, ବାଘଙ୍କ ପିଠି ଉପରେ ଲଦି ଦିଅ। 100ଟି ବାଘ ତମ ସାଥିରେ ଯାଆନ୍ତୁ। ଶ୍ରାଦ୍ଧ ପରେ ପୁରୋହିତ ଚାଲିକି ଯିବା ନିଷେଧ। ତମେ ହାତୀ ପିଠିରେ ବସି ବସି ଘରକୁ ଯାଅ। ୟା ପରେ ପୁରୋହିତେ ସିଂହରାଜାଙ୍କଠାରୁ ବିଦାୟ ନେଇ ଘର ମୁହାଁ ଆସିଲେ। ଯାଉଁ ଯାଉଁ ବାଟ ସରିଲା, ଗାଁ ପଡ଼ିଲା। ଏକାବେଳକେ 100 ବାଘ ଆସୁଥିବାର ଦେଖି ଲୋକେ ଯିଏ ଯୁଆଡ଼େ ଯାଇ ଆଗ କବାଟ କିଳିଲେ। ବ୍ରାହ୍ମଣ ଘର ପାଖରେ ହାତୀ ଶୋଇଲା। ବ୍ରାହ୍ମଣ ଓହ୍ଲେଇ ବାଘଙ୍କ ପିଠିରୁ ଗଣ୍ଠିଲୁ ଗୁଡ଼ାକ କାଢ଼ିକି ପିଣ୍ଡାରେ ଥୋଇଲା। ତାପରେ ବ୍ରାହ୍ମଣ ବାଘ ଆଉ ହାତୀମାନଙ୍କୁ କହିଲା, ତମେମାନେ ଏବେ ସବୁ ବଣକୁ ଫେରିଯାଅ। ସେମାନେ ସବୁ ଫେରିଗଲେ। ବ୍ରାହ୍ମଣ କବାଟ ବାଡ଼େଇ ବ୍ରାହ୍ମଣୀକୁ ଡାକିଲା। ବ୍ରାହ୍ମଣୀ ତ ଭୋକ ଉପାସରେ ଘରେ ପଡ଼ିଥିଲା। ବ୍ରାହ୍ମଣ ପାଟି ଶୁଣି ତା ମୁଣ୍ଡକୁ ପିତ୍ତ ଉଠିଗଲା। ସେ ରାଗିକି ବଡ଼ ପାଟି କରି କହିଲା, ହଇରେ ଅଳପଇସା, କ'ଣ ଏମିତି ନେଇକି ଆସିଛୁ ଯେ ଏତେ ସୁହାଗିଆ ଡାକ ଡାକୁଛୁ? କାଲି ରାତିରେ ମୁଁ ପେଟରେ ଓଦା କନା ଦେଇ ଶୋଇଲି। ଆଜି କ'ଣ ଶାଗ ମେଞ୍ଚେଇ ତୋଳି ଆଣିଛୁ, ମୁଁ ତାକୁ ଖରଡ଼ିକି ଖାଇବି? ବ୍ରାହ୍ମଣ କହିଲା, ଆଲୋ ଏତେ ବଡ଼ ପାଟି କରନା ଲୋ, ଏତେ ବଡ଼ ପାଟି କରନା, ତୁ ଆଗ କବାଟ ଫିଟା। ବ୍ରାହ୍ମଣ କଥା ଶୁଣି ବ୍ରାହ୍ମଣୀ ଡରି ଡରିକି କବାଟ ଫିଟେଇଲା। ବ୍ରାହ୍ମଣ ଗୋଟାକୁ ଗୋଟା ଗଣ୍ଠିଲି ନେଇ ବ୍ରାହ୍ମଣୀ ହାତକୁ ବଢ଼େଇଦେଲା। ସେ ସବୁକୁ ବ୍ରାହ୍ମଣୀ ନେଇ ଘରେ ଅଜାଡ଼ି ଦେଲା ବେଳକୁ ସୁନା ଅଳଙ୍କାର, ହୀରା, ନୀଳା, ମୋତି, ମାଣିକ କେତେ କ'ଣ। ସେ ସବୁକୁ ଦେଖି ବ୍ରାହ୍ମଣୀ ଏତେ ଖୁସି ହେଇଗଲା ଯେ ତା ପାଟିରୁ ଆଉ କଥା ବି ବାହାରିଲାନି। ସେ କାବା କାଠ ହେଇକି ଠିଆ ହେଇଗଲା। ତାପରେ ବ୍ରାହ୍ମଣ ବ୍ରାହ୍ମଣୀ 2 ଜଣ ଭଲ ଘର ଦୁଆର କରି ମହାସୁଖରେ ରହିଲେ। ନମସ୍କାର, ମୁଁ ଦୀପକ ସେନାପତି। ଆଜି ଶୁଣିବା ଗୋଟିଏ ପୁରାତନ କାହାଣୀ, ସୁନାଗଛ କଥା। ପରିବେଷଣ ପରଶୁରାମ ବେହେରା। ଗୋଟିଏ ଦେଶରେ ଜଣେ ରଜା ଥିଲେ। ତାଙ୍କର 3ଟି ପୁଅ। ଦିନେ ରାତିରେ ରାଜା ଗୋଟିଏ ସ୍ୱପ୍ନ ଦେଖିଲେ। ଗୋଟିଏ ସୁନାଗଛ, ଆଉ ସେଥିରେ ଫୁଟିଛି ରୂପାର ଫୁଲ ସବୁ, ଆଉ ଫୁଲ ଉପରେ ବସିଛି ଗୋଟିଏ ରୂପାର କୁକୁଡ଼ା। ରାଜାଙ୍କର ନିଦ ଏ ସ୍ୱପ୍ନ ଦେଖି ଚାଉଁକିରି ଭାଙ୍ଗିଗଲା। ସ୍ୱପ୍ନର ଅର୍ଥ କିଛି ଠଉରେଇ ପାରିଲେନି। ଯୁବରାଜଙ୍କୁ ଡାକି ତାର ଅର୍ଥ ପଚାରିଲେ। ଯୁବରାଜ କହିଲେ, ମୁଁ ଜାଣିପାରୁନି, ପଟେଇତ ଜାଣିଥିବ। ରାଜା ପଟେଇତକୁ ଡାକିଲେ। ପଟେଇତ କହିଲେ, ମୁଁ ଜାଣିନି, ସାନ ଭାଇ ଜାଣିଥିବ। ସବା ସାନ ପୁଅକୁ ଡାକି ପଚାରିବାରୁ ସେ କହିଲା, ମୁଁ ଜାଣିନି, କିନ୍ତୁ ଦେଶ ବିଦେଶରେ ବୁଝି ୟାର ଅର୍ଥ ମୁଁ ପ୍ରକାଶ କରିବି। ୟା ପରେ ରାଜା 3 ଭାଇକୁ ଆଦେଶ ଦେଲେ, ତମେ 3 ଭାଇ ଯାଇ ଏ ସ୍ୱପ୍ନର ଅର୍ଥ ଖୋଜି ଆଣ। 3 ଭାଇ ଯାକ ବିଦେଶ ବାହାରିଲେ। କିଛି ଦୂର ଗଲା ପରେ ଗୋଟେ ଛକ ପଡ଼ିଲା। 3ଟା ରାସ୍ତା 3ଟା ଦିଗକୁ ଯାଇଛି। 3 ଭାଇ ଯାକ 3 ଦିଗକୁ ଗଲେ। ସାନ ପୁଅ ଯାଇ ଗୋଟେ ବିଧବା ବୁଢ଼ୀ ଘରେ ପହଞ୍ଚିଲା। ବୁଢ଼ୀ କହିଲା, ପୁଅ,
आसिलु भल कलु रांधिकी दियंती जे घरे तो बकटे हेले जाल नाही जाल नहले जीरा केमिति फुटिबो तते मु रोसई करिकी देबी केमिति। सान पुओ कहिला काईकी अल्प दूर रे तो जंगल काठ काईकी आणुनु। बुढ़ी कहिला अरे पुओ सेई जंगल होउची काल सेठी गोटा जक्ष मातिची जो लोक सेठिकी काठ आनिबाकू जाउची हु हु कही आसी माड़ी बसुची। सान पुअर हातरे खंडा और मनरे साहस से एकुटिया चलला जंगल को सतकु सत ताकू देखिबा क्षणी जक्ष धाई आसिला जेमिति जक्ष ता ऊपर को झांपी पड़ीची सेमिति राजांग सान पुओ चटकिरी ता बेकू काटिदेला। तापरे गोछाए काठ मुंडे की धरी आसी बुढ़ी घरे पहुंचिला आउ बुढ़ी को सबु हालचाल कहिला। बुढ़ी महाआनंदरे रांधि बाढ़ी राजा पुओ को खाइबाकू देला। से देशर राजा जाइथिले पारिधिकी जक्षर हु हु शब्द न शुणी ताकू खोजिले देखिला बेलू जक्ष हाते लंबर जीभ काढ़ी आँ करी मरी पड़ीची। किए मारला ताकू? राजा डेंगुरा देले जीए मारिच आस राज्यरू अधे पुरस्कार देबी। राजा पुओ सेठिकी गलारू ताकू राज्यरू अधे देले हाथीरे हाथीए सुना रूपा देले। राजा पुओ आनी सबु जिनिस बुढ़ी को देदेला निजे किछि भी नेलानी। तापर से सपन खोजिबा पई आगकू आगकू चलिला। एमिति जाऊ जाऊ से गोटे छोट सहर रे पहुंची गोटे बुढ़ी को भेटिकी कहिला माँ टिके थान दबु ए रातिटा मु तम घरे रही जाती। बुढ़ी कहिला अरे पुओ मोर तो एड़े बकटे घर तू रहिबु कोठी? पिंडारे रहिबाकू कहंती जे सेठी गोटे किए आलुआ आसी पड़ुची जे जीए शोउची सी आउ उठुनी मरी जाउची। से आलुओ को केही भी बंद करि पारुनांती। राजा घोषणा करिसेंती से आलुओ को जीए बंद करदब से खंडे राज्य आउ अनेक धनरत्न पुरस्कार पाइब। राजा पुओ पचारिला कौठी आलुओ पड़ुची? बुढ़ी कहिला सहर मझिरे अराए घास अछि सेठी। राजा पुओ कहिला राजांकु कुह जोठी आलुओ पड़ुची सेठी गोटे बेदी तैयारी करिवे गोटे गोबर टोकेई रखिबे कुंडे पानी रखिबे मु आजी रातिरे जाई से विषाक्त आलुओ को बंद करदेवी। बुढ़ी जाई सबु कथा राजांकु कहिला। राजा समस्त आयोजन करदेले। राजा पुओ खियापिया करी शोइला। राति अधकू बाहरिला दूर लुचिकी देखिला सतकु सत गोटे आलुओ पड़ुची। नागराजा मुंडर मणि को सेठी रखी खाइबाकू जाउचंती। राजा पुओ चट करी से गोबर टोकेई को उगुड़े पकेइला। नागराजा आसी मणि न पाई बेदी पाखरे गर्जन कला। ए मध्यरे राजा पुओ पछरु लुचि लुचि आसी नागराजा बेकरे चोटे देला खंडारे। नागराजा दी गड़ हेई मरी पड़िला। सकाळु राजा आसी सबु देखिले। राजा पुओ को बहुत प्रशंसा कले। खंडे राज्य आउ बहुत मणिमुक्ता उपहार देले। नागराजा जो बाट देई आसीथिले राजा पुओ ठीक सेई बाटरे चलिला। तीनोटी नागकन्या को भेटिला। सेमाने पचारिले तमे कुआडे जाउच? आम बापा तुमको देखिले एने खाइदेबे। राजा पुओ कहिला तम बापा को मु मारी देइची ए देख तांको मणि। से मणि देखि नागकन्या माने पचारिले आउ तमे पुनी कुआडे जाउच? राजा पुओ कहिला मोर किछि कथा बुझिबार अछि। मो बापा दिने गोटे स्वप्न देखिले गोटे सुना गछरे रूपार फूल फुटिची। रूपा फूल उपरे बसी गोटे रूपार कुकुड़ा गीत गाउची। यार अर्थ कौन? नागकन्या माने कहिले चल तम बापांग पाखकू आमे तांकू सेठी सबु कथा बुझेई देबू। राजा पुओ फेरिला बाटरे सबु भाई को भेटिला। 6 जण जाक आसी राज्य रे पहुंचिले। राजांगु जाई कहिले ए 3टी झियो आपणଙ୍କୁ स्वप्नर रहस्य बुझेई देबे। तापरे नागकन्या माने कहिले गोटिए सूता खियरे आम 3 जनकू छिड़ा कर आम 3 मुंड को एका बेले हाणी दियो। राजा पुओ सेया कलारू हठात गोटे सुना गछ हेगला। सेथिरे रूपार फूल फुटिला। से रूपा फूल उपरे बसी गोटे रूपार कुकुड़ा राबिबाकू लागिला। राजा पुओ पुणी से सुना गछ को चोटे पकेइबा क्षणी 3टी नागकन्या पुणी तांको निज रूप फेरी पाइले।
राजा तांको स्वप्नर तत्व बुझिला परे सेई तिनी नागकन्याଙ୍କୁ तिनी राजपुत्रଙ୍କ सहित विवाह करैदेले। राइजरे खूब आनंद उत्सव पालन हैला। एबे समस्ते खुशी रे रहिले।